समुद्र तट सुरक्षा को नहीं प्रश्नवाची सृष्टि होइथिला जेतेबेले 26/11 मुंबई आक्रमण होइथिला एवं सरकार यहाँ पर गुरुत्व देइथिले सुरक्षा पाई किंतु सरंजाम अभाव तट सुरक्षा उपरे बड़ा प्रश्न छड़ा करछि। गंजाम जिला समुद्र रे पेट्रोलिंग पाई जुगाई दे जाइथिबा दुईटी मोटर बोट संपूर्ण अचल होइ पड़िछि। भड़ारे बोट आनी चलीछि मॉक ड्रिल। सुरक्षित रहिब समुद्र तट, सुरक्षित हेबो देश। 2008 मुंबई रे आतंकवादी आक्रमण परे तट सुरक्षा उपरे गुरुत्व देछंती उभय राज्य ओ केंद्र सरकार। एथिपई उपकूल ओ तट सुरक्षा पई समग्र देश रे आरंभ होईची सागर कवच अभियान। हेले गंजाम जिले रे तट सुरक्षा उपरे प्रश्नवाची सृष्टि होईची। सुरक्षा पई नाही आवश्यक उपकरण। एथिस समुद्र मध्यरे पेट्रोलिंग पई थिबा दुईटी मोटर बोट मध्य संपूर्ण अचल होई पडिछि। ଯେତେବେଳେ ଆତଙ୍କବାଦୀ ଇଏକୁ ମକଡ୍ରିଲ କରାଯାଏ, ମକଡ୍ରିଲ କଲାବେଳେ ସେମାନେ ଫରେଷ୍ଟର ଗୋଟେ ବୋଟ୍ ଆଣିକି ଇଏ କଲେ। ଏଇ ମକଡ୍ରିଲ କରିବାର ମାନେ ହିଁ ଯଥାର୍ଥତା କିଛି ନାହିଁ। ଆର୍ଯ୍ୟ ବୋଲି ତଟରକ୍ଷା ବାହିନୀ ବା ତଟରକ୍ଷା ପୋଲିସ ପାଇଁ ଯେଉଁ 2 କୋଟି ଟଙ୍କା ବ୍ୟୟ ବରାଦରେ ଦୁଇଟି ଡଙ୍ଗା ଆସିଥିଲା, ଦୁଇଟି ଯାନ୍ତ୍ରିକ ଡଙ୍ଗା ଆସିଥିଲା, ସେ ଯାନ୍ତ୍ରିକ ଡଙ୍ଗା ପୁରା ଭାଙ୍ଗି ପଡ଼ିଛି, କିଛି କାର୍ଯ୍ୟରେ ଲାଗୁନାହିଁ। ଆବଶ୍ୟକ ସରଞ୍ଜାମ ନଥିବାରୁ ଉଭୟ ତଟ ସୁରକ୍ଷା ବାହିନୀ ଓ ସାମୁଦ୍ରିକ ଥାନା ପୋଲିସର ଚିନ୍ତା ବଢ଼ିଯାଇଛି। ମୋଟରବୋଟ୍ ଅଚଳକୁ ନେଇ ବିଭାଗୀୟ ଅଧିକାରୀଙ୍କୁ କୁହାଯାଇଥିଲେ ମଧ୍ୟ ଏଥିପ୍ରତି ଦୃଷ୍ଟି ଦେଉନଥିବା ଅଭିଯୋଗ ହୋଇଛି। ସାମୁଦ୍ର ଥାନା ଯେଉଁ 2ଟା ବୋଟ୍ 12 ଟନ୍ ଆଉ 5 ଟନ୍ର ସେ 2ଟା ଯାକ ଆମର ଫାଇଲିନ୍ ପରଠୁ ଡ୍ୟାମେଜ୍ ହେଇଛି, ତା ପାଇଁ ବହୁତ ରିକ୍ୱିଜେସନ୍ ବି ଦିଆହେଇଛି। ଏବେ ତ ଆମକୁ ଏସ୍ୟୁରାନ୍ସ ଦେଇଛନ୍ତି ବୋଟ୍ ଆମକୁ ଦେବେ ବୋଲିକିରି, ଆଉ 6-7 ମାସ ଭିତରେ ଦେବେ ବୋଲିକି। ତଟ ସୁରକ୍ଷା ପାଇଁ ସରକାର ସବୁବେଳେ ଚିନ୍ତିତ ଥିବାବେଳେ ବିନା ସରଞ୍ଜାମରେ ଏହା କିପରି ସମ୍ଭବ ତାହା ପ୍ରଶ୍ନବାଚୀ ସୃଷ୍ଟି କରିଛି। ଗଞ୍ଜାମ ଆର୍ଯ୍ୟପଲ୍ଲୀରୁ କୈଳାସ ବେହେରା, ଇଟିଭି ନ୍ୟୁଜ୍।